बिस्मिल्लाहिर्रहमानिर्रहीम आलम तौगे इलाहा हमदायतुर सनाए औदान साहिबाया सलवायत का सलामे दिवबोग अकेडमी स्फरी इज्जत रिफाडियारो अद वडांग तिबेवी एम्मेहा हाजिरी अस्सलाम अलैकुम वरहमतुल्लाहि वबरकातु आद इहु जमानुगा अळगोणमेंगे काबफा एर्रशुं अनेरश सिटिया फोन वालम बेणु नमस गागणक दिहफ्तागे मुद्दतेंगे बडगा नमस तिवेफुल निकम विस्ना बल्लवा मियद मिमणी जमा बदलवेफा आदे फलिसिकुंतके तेरेगा तिरीसा ट्वीटा फंसासा इंस्टाग्राम पोस्टा हम हेम्मे 10 मिलियन गूगल सर्च मियदु कोल्ला मिकमगा हकीकत अळगोण में रगळ फीनाली नम इंगिगंदा कमकी मिकमगा अडीगा में होन्ननी आ ईजादु तगुगे दौरಕ आदे मेदुगळ इंसाफ कोल्ला हम जिफा मौलुकी गावमुगे हिंगु हरदना करमुगा आ ईजादुगे दौर मि मौलुवा आदे गावमुगे हिंगु हरदना करमुगा आ ईजादता एम फुरियमा अदा कुराय दौरकी इग्सोदु कुरियರು आदे मिकेन्सी ಕೊಫ್ಫಾವಾ ದಿರಾಸಕು ಇಂಗೆ ಕೊತುಗ ಗೌಮುಗೆ ಹಿಂಗು ಹರ್ದಾನ ಕುರುಮಟ್ಟಕ ಆ ಈಜಾತ ಬೇಣು ಕುರುಮದ ಗೌಮತಗೆ ಉಫೆದ್ದುನ್ ತರಿಕ ಇತುರುಮಗೆ ಫುರ್ಸತು ಮಾ ಬಡು ಎಗುತು ನತೀಜಾಕ ವೆಗಂದನಿ ಬಿ ಉಫೆದ್ದುನ್ ತರಿಕ ಇತುರುಮಗೆ ಸಬು ತಫಾತು ಆ ಸಿನಾಯತಂಗ ಉಫೆದಿಗೆನ್ ಗೊಸ್ ವಜೀಫಾಗ ಫುರ್ಸತು ಫೈವಿಗೆನ್ ಗೊಸ್ ಎಮಿ ಹುನ್ನ ಆಮ್ದನಿ ಹೋದನಿ ಫುರ್ಸತ ಫೈವಿಗೆನ್ ದಿವು हम हेम्मे अळगोण में जपान का वेणु करमदा आ इजत कमवा ए बुलेट ट्रेन तक बल्लवालवा मी बुलेट ट्रेन तक सबु नेशनल टूरिज्म ऑर्गेनाइजेशन ऑफ जापान हदाफा दिरासा को इंगे कोतुगा देहा स्टेवी उफेशिके मियदा हम मी बुलेट ट्रेन तक सबु एमियुगे फतुरुरिकम गे इंसत्तवाणी सालिस हई इंसत्त इतुरुगे गोस्फा आदे मी फतुरुरिकम गे इंसत्त इतुरुमगे सबु अळगोण मेन्ना आ इजत आ इजत सबु इत्सोद कुरियर वाका एबे इंगे ने नुंतो एकम गावमुगे हिंगु हरदाना कुरुमगा आ इजत गे दारू अळगोण मेन्ना मी इंगे दनी इत्सोद कुरियर वाती आदे गावमुगे सिही निजाम वर्गद कुरुमकी वस गावमुगे हिंगु हरदाना कुरुमगा आ इजत अदा कुरा दवरे एगतुं आ इजत कमवा टेलीमेडिसिन नजर हिंगादा मातो अळगोण में फदा जजीरा रत्तक की एग्रशुं जजीरा रत्तक की अळगोण में फदा जजीरा कौमे एर्रशुं अनिरश बलिमी हों दतुरुकुनकी वर हरद बरो वर वगतु नगा कमे नम टेलीमेडिसिन गे ही याको अळगोण में रत्तवगा मी उळे मी हों रत्तवगे बलिमी हों बैनल कौम स्पेशलिस्ट नाविस एब गुळवादे हम हेम्मे आ इजत कमवा ड्रोन तक नजर हिंगाद मातो आदे हम अळगोण कुरिमस दन्नी फदा अळगोण में दिवे राज्य की जजीरा रत्तके मच बिनाफा कौम का वुमं मेडिकल सप्लाई ता फोर को दिन मकीवस उंदउ कमे नमस अळगोण में मी आ इजत कमवा ड्रोन त बेणु कुरुमगे सबुं एर्रशुं अनिरश मी मेडिकल सप्लाई ता फोर को दिन वाणी वर फसे कमक एकम कौम गे हिंगु हरदाना कुरुमगा आ इजत अदा कुरुमदा अणदवरकी सिही निजाम वर्गद कुरु आदे तौलीमी निजाम वर्गद वेगन दिवमकी वेस कौम गे हिंगु हरदाना कुरुमगा आ इजत अदा कुरुमदा दवरे एगोतो मेदो अळगोण मेन्ना ईलर्नी मनसतका एआई ट्यूटर तवगे हीगा कोम्मे ताक होरे कोम्मे मिहेका रगळु फेमवरेगे तौलीम हासिल कुरुमगे फुर्सत मणि फाहिवेन गोस्फा आदे कौम गे हिंगु हरदाना कुरुमगा आ इजत आदे तौलीमी निजाम वर्गद कुरुमट्टका आ इजत बेणु कुरुमदा एग्गम कमवा साउथ कोरिया अळगोण मेन्ना मिसालका नगामात आदे मी कौम सिही निजाम तौलीमी निजाम वर्गद कुरुमट्टका आ इजत बेणुकुर सबु मियदुवणी दुनियेगे एम्मे वर्गद तौलीमी निजाम एम्मे हरुदना तौलीमी निजाम बिना कुरेफावा कौम वेफा एकम कौमगे हिंगु हरुदना कुरुमगा आ इजत अदा कुरुमदा अणदवरकी तौलीमी निजाम वर्गद कुरु आदे तिमावशी रक्कातरी कुरुमकी वेस गौमगे हिंगु हरुदना कुरुमगा आ इजत अदा कुरुमदा दवरे एकतो तिबेफुण बल्लवालवा इयाद कुरवणी हकता आदे इयाद कुरवणी हकता बेणु कुरुमगे सबबु आदे सोला पेणला विंडमिल फद तकते बेणु कुरुमगे सबबु अळगोण मेन्ना मियदु एतके हरदतके दव्वगिं एबदे हम हेम्मे कुरिनेगुमगे कुरिन अत्तालुमगे निजाम बल्लवाल मातो कुरिन अत्तालुमगे निजामुगा अळगोण मियदु आ इजात बेणु कुरुगे सबबु वणी एतके फसेयोगे गोस्फा एगोतो बलालमा ताइवान का कुरिन अत्तालुगे निजाम बेणु कुरुमदा उळदु तग्गा जीपीएस सेंसर फद तकते हरकुरुमगे सबबु एगोमुगा मिवणी अवस दुवेयग्गा बार दुवेयग्गा कुरिन अत्तालुगे निजाम हरदना कुरेफा आदे एव्वेस फरुदेग्गे एव्वेस मुज्तमगे एव्वेस अफ्रादेग्गे शकुवा कानुला मीयन्नुंतो अळगोण मिदन्नवा गौमगे हिंगु हरदनाव मकी एकम गौमगे हिंगु हरदना कुरुमगा आ इजत अदा कुरा अणदवरकी तिमावशी हिमाय कुरे आदे
ගෞමුග හිංගු හර්දනා කරවැනි එම්මෙ ෆොරතම ගෞමෙන් ඔබගෙන නුන්තෝ ඒකම ගෞමුග හිංගු හර්දනා කරමට්ටක ಆ ಈಜಾತ ಅದಾ ಕುರ್ಮದ ಅಣೆದ್ದವರಕಿ ಗೌಮ್ಗೆ ರಕ್ಕಾತರಿಕ ಕಶವರ್ ಕೊದ್ದಿನು ಆದೆ ಮೇದು USA ಗ $1 ಬಿಲಿಯನ್ ಎಮಿಯುಂಗೆ ಅಸ್ಕರಿ ನಿಜಾಮುಗ ಬೇಣ ಕುರ್ ಹೇದ ಕುರ್ಮನ್ ದಾಯರು ಅಳುಗುಣ ಮೆಣ್ಣ ಗೌಮ್ಗೆ ಹಿಂಗು ಹರ್ದನ ಕುರ್ಮಟ್ಟಕ ಆ ಈಜಾತಕ ದವರು ಇಂಗೆ ಬದೆ ಹಮ ಅಹೆಮ್ಮೆ ತಫಾತಕಿ ಗೌಮತವಗ ಮೇದು ಸುನಾಮಿ ಫದ ಕಾರಿಸಾತ ದೆನಗತ ಮಟ್ಟಕ ಮಿ ಬೇಣ ಕುರ್ಮದ ಆ ಈಜಾತಕಿ ಅಳುಗುಣ ಮೆಂಗೆ ಗೌಮತವಗೆ ರಕ್ಕಾತರಿಕ ಕಶವರ್ ಕೊದ್ದೆ ಕಮೆ ಏಕಮ ಗೌಮ್ಗೆ ಹಿಂಗು ಹರ್ದನ ಕುರುಮಗ ಆ ಈಜಾತ ಅದಾ ಕುರ ಅಣೆದ್ದವರಕಿ ಎ ಗೌಮ್ಗೆ ರಕ್ಕಾತರಿಕ ಕಶವರ್ ಕೊದ್ದಿರು ಆದೆ ಗೌಮ್ಗೆ ಇಕ್ಸೋದು ಕುರಿಯರುಮ ಸಿಹಿ ನಿಜಾಮ್ ವರ್ಗದ ಕುರುಮ ತೌಲೀಮಿ ನಿಜಾಮ್ ವರ್ಗದ ಕುರುಮ ತಿಮಾವಿಶಿ ರಕ್ಕಾತರಿ ಕುರುಮಗೆ ಇತರು ಗೌಮ್ಗೆ ರಕ್ಕಾತರಿಕ ಕಶವರ್ ಕೊದ್ದಿರುಮಕಿ ಮುಳಿಮೆಸ್ ಗೌಮ್ಗೆ ಹಿಂಗು ಹರ್ದನ ಕುರುಮಗ ಆ ಈಜಾತ ಅದಾ ಕುರ ದೌಡುತ ಅಳುಗೊಂಡಿಗೆ ಉಮ್ಮೇದಕಿ ಅಳುಗೊಂಡಿಗೆ ಇಲ್ತಿಮಾಸಕಿ ಗೌಮ್ಗೆ ಹಿಂಗು ಹರ್ದನ ಕುರುಮಟ್ಟಕ ಅಳುಗೊಂಡು ಮೆಂಗ್ ತಾಬದ ಆ ಈಜಾತಕ ದೌರು ಫುರಿಯಮ ಗೊತ್ತುಗ ಬೇಣು ಕುರುಮುದ್ದಿಯು ವಸ್ಸಲಾಮು ಅಲೈಕುಂ ವರಹಮತುಲ್ಲಾಹಿ ವಬರಕಾತು ಬಿಸ್ಮಿಲ್ಲಾಹಿರ್ ರಹಮಾನಿರ್ ರಹೀಮ್ ಹಮ್ದಾ ಶುಕುರ್ ಕುರಣಿ ಆಲಂ ತೋಗೆ ವೆರಿ ಅಲ್ಲಾಹ್ ಸುಬ್ಹಾನಹು ವತಾಲ ಸಲವಾತ ಸಲಾಂ ಲೆವುಂಗೆದಿ ದುಆ ಕುರಣಿ ಮಿ ಉಮ್ಮತುಗೆ ಮ್ಯಾನ್ ನಬಿಯ ಮುಹಮ್ಮದುನ್ ರಸೂಲ್ ಸಲ್ಲಲ್ಲಾಹು ಅಲೈಹಿ ವಸಲ್ಲಮ ಅದ್ ಮಿ ಸಲವಾತ ಸಲಾಂಗ ಇತುರು ಎಕಲೆಗೆ ಫಾಣುಗೆ ಆಲುನಾ ಮಿತುರು ಸಹಾಬಿ ಶಾಮಿಲ್ ಕುರಂ ಇನ್ಸಾಫ ಲೋಬ್ ಕುರವ್ವ ಇನ್ಸಾಫಿರ್ ಫಂಡಿಯಾರು ವಡಾಗೆನ್ ತಿಬ್ಬೆವಿ ಎಮ್ಮೆಹಾ ಇಜ್ಜೆತ್ತೆರಿಂಗ್ ಅದು ಹಮ ಅಳುಗಣಕೆ ವಿಸ್ ಎಫ್ಫದೈ ಮಿ ಉಂಬಾರಾತುಗ ವಾದುಕುರ ಮುಂದ ಎಮ್ಮೆಹಾ ವಾದವೆರಿಂಗ್ ಅಸ್ಸಲಾಮು ಅಲೈಕುಂ ವರಹಮತುಲ್ಲಾಹಿ ವಬರಕಾತು ಆದೆ ಅಳುಗಣು ಮೆಂಗ್ ಮ್ಯಾಮೀಹಾ ಪಣುತೆರೇಗ ಉಫೆದು ಮುಂ ಫಶಾಗೆನ್ ವೆಸ್ ಎಮ್ಯಾಮೀಹಾ ಉಮ್ಮೀದ್ ಕುರಾಣಿ ಅಳುಗಣು ಮೆಂಗೆ ಮುಸ್ತಕ್ಬಲಟ್ಟಕ ಅಳುಗಣು ಮೆ ದಿರಿಯುಳೇಣ ಕೊತಾಮೆದು ಎಮ್ಯಾಮೀಹಾ ವಿಸ್ನಾಣ್ ದಣ್ಣವಂತು ಅಳುಗಣು ಮೆ ಮಿ ದುನಿಯಾ ಆಮುಂ ವೆಸ್ ಮುಳಿ ದುನಿಯಾ ನಿದ ಫ್ಯಾತಿಲ ಒಬುಣಸ್ ಗುಮತಿ ಬಾವ್ಯಾಗೆ ಎಕಿಯಾದೆ ನಾಣಾಗ ಕಿಯಾದೆನಿ ಕೊಂವಹಕೆತ್ತು ಆದೆ ಅದಬ್ಬರಿ ಇನ್ಸಾನಿಗ್ಗೆ ಗೊತ್ತುಗ ದಿರಿ ಉಳೇಣಿ ಕಿಹಿಣ ಕುಂತು ಎಗೊತ್ತು ಅಳುಗಣು ಮೇದು ಇನ್ಸಾಫ್ ಕುರ ಹಂಜೀಫಾವ ಸುರಹಿಯಕಿ ದಿರಿ ಉಳುಮ್ಗೆ ನಿಜಾಮ ಅಣ್ಣ ಮುಂದ ಬದಲ್ತಕಾಯಕು ಅದಬ್ಬರಿ ಇನ್ಸಾನಿಗೆ ಗೊತ್ತುಗ ದಿರಿ ಉಳೆವೇಣಿ ಆದ ಅಳುಗಣು ಮಿಮು ಬಾರಾತ ತಯ್ಯಾರ್ ಉಮ್ಗೆ ಗೊತ್ತುಗ ಮಾಲೆ ಮಜೀದಿ ಮೌಗೆ ಫೋಟೋಂಗ್ ಅಳುಗಣು ಬಲಾಲಿ ದಣ್ಣವಂತು ಮಾಲೆ ಆಸ್ ಅಳುಗಣು ಎ ಮಗುತೆರೇಗ ಹಿಂಗಾಲಾಫದಿಯರು ಅಳುಗಣ ಫ್ರೆಂಡ್ಗೆಂದಿಯೈ ಎ ಫೋಟೋ ಇಫ್ರೆಂಡು ಮಂಜರೆನ್ನು ಮುಳಿಂವೆಸ್ ತಫಾತು ತರಗ್ಗಿವೆಫಾವ ಮಂಜರೆ ನಮವೆಸ್ ಹಿತಾಮೇಕಿ ಅಳುಗಣ ಫೆನುನಿ ಮಿಹಾರುಗೆ ಜುವಾಣು ರಕ್ಕುಳು ಜಹ ಮಗುಮತಿಗೆ ಅದಬ್ತಕ ಹಿಲಾಫೆಫಾವಳೇತ ಪಾಕು ಸಾಕಲು ಪಾಕುರ ಝೋಣು ಬೇರುಗ ಪಾಕುಫಾವಾತ ಆದೆ ಮಿಖಮು ವೆಸ್ ಅಳುಗಣ ಎಂಗೆಂದಿಯೈ ಮಿಜಮಾಣುಗೆ ಜೀಲು ಆದೆ ಅದಬ್ಬರಿ ದಿರಿಯುಳ್ಮೆಗೆ ಗೊತ್ತುಗ ಉಳೆ ಅದಬ್ಬರಿ ದಿರಿಯುಳ್ಮೆಗ ದಿರಿಯುಳೆಣೆ ಗೊಯ್ ನೇಂಗೇಕ ಆದೆ ಎಮ್ಮೆ ಫುರತಮ ಗೊತ್ತುಗ ದಿರಿಯುಳ್ಮೆಗೆ ನಿಜಾಮ ಅಣ್ಣ ಮುಮ್ಮಿದ ಬದಲ್ತಕಾಯಕು ಅದಬ್ಬರಿ ಇನ್ಸಾಣಿಗೆ ಗೊತ್ತುಗ ದಿರುಳವೇಣಿ ಹಮೆ ಯಕೀನು ವೆಸ್ ಅಳುಗಣುಮೆ ದಿವೆ ಹಿಂಬಿ ತಬಾವ ಇಸ್ಲಾಂ ದೀನ ತಬಾವೆ ಎ ದೀನ ಎಗ್ಗೊತ ಅಳುಗಣುಮೆ ತಬಾವೆಗೆ ಆದೆ ಅಳುಗಣುಮೆಂಗೆ ಇಸ್ಲಾಂ ದೀನುಗ ಎಮ್ಮೆ ಬೊಡ ಬರುಳುವಾಫಾವಾಣಿ ಸಾಫ್ತಾಹಿರ್ಕಮ ವೀಮಾ ಮೀ ಸಾಫ್ತಾಹಿರ್ಕಮ ಅಳುಗಣುಮೆ ತಬಾವಾಂಜಿ ಹೆಣ್ ನೂಂತೋ ವಿಸ್ನವಾಲವ್ವ ಆದೆ ಮಗುಮಚ್ಚ ಕುಣಿಯಳಾಫಾ ದಿಯುಮು ಅಳುಗಣುಮೆಂಗೆ ಇಸ್ಲಾಂ ದೀನ ತಬಾವೆ ವೇಣತೋ ಆದೆ ನುವೆ ವೇಣ ಸಾಫ್ತಾಹಿರುಕಮ ಹಿಲಾಫುವೆ ವೇಣ ಹಮ ಹೆಮ್ಮೆ ಅಳುಗಣುಮೆಂಗೆ ಇಸ್ಲಾಂ ದೀನುಗ ಬಾರು ಅಳುವಾಫಾವ ಅಣೆಕ್ಕಮಕಿ ಮ್ಯಾಂಬಫಾಣ ಎಹ್ತಿರಾಮ್ ಕುರು ಆದೆ ಬಲ್ಲವಾಲವ್ವ ಅಳುಗಣುಮೆ ಸುವರುಗೆ ದೆವೆಂ ವೆಸ್ ಒತಿ ಎ ಮ್ಯಾಮಿಹಾ ಫ್ಯಾತಿಲದಶು ವೀಮಾ ಮೀ ಮ್ಯಾಮಿಹಾ ಅಳುಗಣುಮೆ ಎಹ್ತಿರಾಮ್ ಕೋ ಕದರಾ ಲೋಬಿಕುರಂಜೆ ಹೆಣ್ ನೂಂತೋ ಮೀ ಮ್ಯಾಮಿಹಾ ಆಶಾ ಮ್ಯಾಂಬಫಾಣ ಕದರಾ ಎಹ್ತಿರಾಮ್ ಕೊಫಿ ನಮ ಇಸ್ಲಾಂ ದೀನ ಅಳುಗಣುಮೆನ ತಬಾವೆ ವೇಣ ಇಸ್ಲಾಂ ದೀನ ತಬಾವೆಜ್ಜ ನಮ ಜಮಾನ ದಿರುಳ್ಮಗೆ ನಿಜಾಮ ಅಣ್ಣ ಮಿದ ಬದಲ್ತಕ ಎಕೀಗ ಅದಬ್ಬರಿ ಇನ್ಸಾನಿಗೆ ಗೊತ್ತುಗ ದಿರಿಯುಳೆ ವೇಣ ಆದ ಶಕ್ಯ ವೆಸ್ನೆ ಅಳುಗಣುಮೆಂಗೆ ಮಿಜೀಲ ಟೆಕ್ನಾಲಜಿ ಮಿವಣಿ ಕುರಿಯರಾಗೊಸ್ವ ಮೀಸ್ ಮೀಡಿಯಾಗೆ ಮನ್ಸತ ಬೇಣುಕೋಗೆ ಅಳುಗಣುಮೆ ಏಣಿ ಹೆಂಗ್ ಕಂತತ್ತಕ ಮೌಲೂಮಾತ ವೆಸೆಬ ಹೋದ ನಮ್ಮ ವೆಸ್ ಮೀ ಟೆಕ್ನಾಲಜಿ ರಂಗಳು ಗೊತ್ತುಗ ಅಳುಗಣುಮೆ ಬೇಣುಕು ರಂಜೆ ಹೆಣನ್ನೂತೋ ಆದೆ ಅಳುಗಣುಮೆ ಮಿಹಾರುಗೆ ಜೀಲ ನಜರು ಹಿಂಗಾಲು ಫೆಣಿಗೆ ದಾಣಿ ಕುಡ ಕುದಿನ್ನಶಾ
ಕುಡಕು ದಿನ್ನ ಟೆಬ್ಲೆಟಾ ಫೋನು ಫಲ್ತಕ್ಕೆ ದೀಫಾವಾತ ದಣ್ಣವಂತೋ ಮ್ಯಾಂಬ ಫ್ಯಾಮಿ ಮಿಹು ಮೀ ಕುದಿಂ ಉಳುವ್ವಾ ಗೊತ್ತೆ ನುಳುವ್ವಾ ಗೊತ್ತೆ ವಿಸ್ನು ಬಲ ಆದೆ ಮ್ಯಾಂಬ ಫ್ಯಾಮಿಕಮ ಸಮಾಲುಕಂದಿ ದರಿನ್ ತರುಬಿಯತು ಕುರ್ಮ ವೆಸ್ ವರ ಬೊಡ ಸಮಾಲುಕಂದೆಂಜೆ ಹೆಣ್